ສະບາຍດີເບິດທຸກຜູ້ທຸກຄົນ, ມື້ນີ້ເຮົາຊິມາກິນຕຳບັກຕ້ອງ. ກ່ອນຊິໄປຊົມຄລິບ ກໍຝາກກົດໄລກົດແຊແດ່ເດີ. ມາ ຜູ້ໃດຢາກ ມຸມເກົ່າມຸມເດີມ ທາງຫຼັງສວນນ້ອງເພັດ. ຕຳບັກຕ້ອງໃສ່ອີກະປູ. ແຊບດີ ເຂົ້າໄປໜ້ອຍໆ. ເຫື່ອໄຫຼໄຄຍ່ອຍ ໃສ່ບັກເຂືອພ້ອມ. ຂໍອະນຸຍາດບໍ່ຫຼຸດໃນ ແຕ່ນ້ອຍນະຫຼຸດເດ້. ສະໄໝແຕ່ກີ້ໄປລ້ຽງງົວເນາະ ຕຳເກືອໃສ່ຖົງໄປ ຫຼຸດເບິດທຸກໃນເລີຍ, ຄັນບໍ່ຫຼຸດກໍບໍ່ອີ່ມ. ເຫື່ອຂ້ອຍ ບໍ່ເປັນຫຍັງດອກ. ຖ້າເປັນປູດິບຊິແຊບກວ່ານີ້. ສົ້ມ. ເອີ້ນມາຊິຊູມາເຊັດໜ້າ ເຫື່ອປານບຸນປີໃໝ່ລາວວ່າ. ຕຳປູໝູນເບິດ. ເຜັດຢູ່ ວ່າບໍ່ເຜັດ. ນ້ຳບໍ່ມີ. ຂໍໜ້ອຍເຊັດເຫື່ອ. ຜ້າເຊັດໜ້າກັບເສື້ອຊື້ມາພ້ອມກັນ. ຄືຝືດແທ້ລະບັດນີ້ ດູດຈົນຊິບໍ່ຂຶ້ນຕາ ຊິດູດອອກລະ. ກິນຫຍັງກະຢ່າ ຕ້ອງສົດນ້ຳກ່ອນ. ອີ່ຫຍັງ ຫົວກະທຽມ. ສົ້ມ ສົ້ມຈົນອີ່ໝົງຊິສົ້ມເລີຍ. ສົ້ມແຕ່ວ່າແຊບ ເຊົາບໍ່ໄດ້ ເຊົາບໍ່ໄດ້ອີ່ຫຼີ. ປູໄປໃສ່ເບິດວະ. ເຂັດແຂ້ວແທ້ບາດນີ້ ທຳໄມມັນເຂັດແຂ້ວຈັງ? ກິນຕອນເບິດກ່ອນ ຈະຫຼອນໃໝ່. ໃນສົ້ມແຮງ. ໝາກຕ້ອງບ້ານໃດກໍສົ້ມແຮງ. ອີ່ມຄັກບໍ່ນີ້ ອີ່ມເຂົ້າແລງ. ຄລິບນີ້ກໍພໍສ່ຳນີ້ແຫຼະເນາະ. ຝາກກົດຕິດຕາມແດ່ເດີ ກົດແຊໃຫ້ແດ່. ບາຍບາຍ.